YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်တော့ထောင်တန်းနဲ့ငွေတန်းသိန်း30နှစ်ရက်လုံးဖြင့်ကြာတင်နိုင်ကြောင်းအတိပေးအပ်အဘွားအင်းဟာလူကလေးဟာလူကလေးဘွားလေဒါဘာလို့မဟုတ်ဘွားဟောဒါနှုတ်ဆက်နေကြတယ်နှုတ်ဆက်တာဘွားစီဒါဘာမှလို့ယူအဲ့ဒါ40ကျော်လက်တုံးစကားပဲမဟုတ်လားအဖွားရဲ့ဘူဘူပြီးပါလို့မပြောရမှတမင်းဟုတ်လေအဲ့လိုမဟုတ်ပါဘူးဖွားတကယ်တော့လေဟဲ့တော်ပြီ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 တကယ်တော့အမလေးဒါဘာမှတုံးရမရှိပါဘူးပတ်စားလည်းတုံးမခံဘူးပြင်ထားပေးမှာဟုတ်လေဒါဘာမှပြောပါဘူးဖွားဟိုသားပြောရလဲအမှန်လေးပဲပြောရလေအကယ်အဖွားမပေးဘူးဆိုရင်ဒါဘာမှမပြောပါဘူးဖွားမဟုတ်တာကြောင့်ဟုတ်ပါတော့ကဲပါ Instagram စားလေးရဲ့ဘယ်လောက်လိုချင်တာလဲဟမ်ဟာပြီဘယ်လောက်လိုချင်တာလဲပြောစမ်းပါဟာဒီပြရည်ဟွာတာဒီဟိုအဲ့လိုမျိုးပြောလိုက်လို့ရှိရင်ဟွာလို့ဖျားရည်လို့တာမှာတာတိလို့ပြောလိုက်တာတသက်မှပြောလိုက်တာတာဘာဖြစ်လို့ဩဖွာဟိုဖွာလေဟိုဖျားရည်လို့တခါတတ်လို့ရှိရင်ဘောကုတို့တခါရတယ်လေဖွာအဲ့တော့ဘောကုတို့ရအောင်တာပြောပေးလိုက်ဝဲတော့စကားတက်တဲ့ကလေးတော့ကဲကျုပ်ဝဆန်နဲ့ပဲပြေးလိုက်ပါမယ်တော့နေမင်းသိပြီမရဲ့တမိပဲပြေးလိုက်ပါမယ်อ่าဟုတ်ပါတယ်ဖွားတော့ဖွားစီရလေးตาယူရတာပြောတော့ဖွားတော့အားတော့အားနာနေပြီဖွားအဲ့တော့လေဒီခါတော့ตาမမေ့နေရပါตาယူရလိုက်တော့ဘာဝါနော်အားနာလို့တော့တော့ဖွားဖွားပြီးတော့အေးပါအေးပါအေးပါအေးနာလို့မမီငားသိန်းတော့အေးငားဘောတော့ပေးမလို့ပဲအေးညီကိုကြည့်ပြောလေရင်မောတာနဲ့အမှန်ပြီးဖို့တော့မေ့သွားတယ်အဲ့ဒါညာအထူးဆန်းလို့ပြီးပြောနေသေးတယ်ဒီလိုနေလာကြပေါ့ဟဲ့နေ့ချင်းမင်းကဟင်းလည်းမပါပါလားဟောထူးဆန်းတိုင်းမောရုံရမှာပဲအတော့လေးပါလေးဝယ်ပြီးမှာခင်းနေစားလိုက်ဘာစီမှာထမောင်ကြောင်နည်းနည်းကြတယ်အဲ့ဒါလေးထည့်သွားပါလားစားပါတော့တော်ပြီမြင်တော့ပါတော်လေတုံးတခုပဲလုပ်ပြီးအိမ်နောက်ထဲမှာလေးဝတ်တင်နေတာအမှုရလို့ရှင်ချက်ကိုနော်ဟောလုံနေကြပဲဆိုတော့ဒေါ်ရေးမလုပ်လို့ဘလူးလုံမှလည်းတွင်းရဲ့အထူးဆန်းနဲ့တော့ပြောနေတယ်ကျေးဇူးတွေတရားလုံးလို့လည်းကျေးဇူးတွေထက်နေပါပြီ။မိဘနှစ်ပါးကလည်းစောစီလူပြန်နေထွက်တော့ရှိတဲ့ရွှေမျိုးသားချင်းတွေကလည်းတနေတစ်ချိန်မှာအပြူလေးတံမနဲ့ဘဝကိုခက်ခက်ခဲရုန်းကန်နေရ။မိကိုကြည့်ပြီးတနေ့တနေ့ကညင်မောလုံးလုံးမှာသုံးမခေါ်ရဲ့။ဟာလေခဏခဏထက်ပြီးမပြောရတဲ့တုံးရဲ့။ဟာလေမတွေ့ချင်တော့ဘူး။အားလုံးမိနေမဲ့တန်းနေရ။ဟာလေကြားရမပြေလည်ရည်။ဘယ်မကောင်းတာတွေပြန်ပြီးစဉ်းစားနေလို့ဆိုတော့အတက်ရွှေချပြီးမောင်းလာတော့ပါအေးပါအေးမပြောနဲ့ဆိုလည်းမပြောတော့ပါကဲတော့တော့အလုံးနောက်ကြံ့နေဦးမယ်နော်အစ်စ်ကြီးပါလေကော်ပိုရီမှာတော့ဘာဖြစ်ခဲ့မှမရှိပါဘူးစူပါမားကတ်မှာတော့ကိုတော်ကပြည့်တဲ့နေရောင်ခက်ခက်လိုက်တယ်အဆင်ပြေပြီးတာပါပဲတမီးအလုံးသမားတွေတပတ်တစ်ခါတော့ခေါ်ပြီးကိုယ်တွေရင်းနှီးနှီးစကားပြောတလားတကင်းဖြစ်စီနှစ်ကြိမ်ဖြစ်စီဟိုစားပွဲလေးပါလေလုပ်ပြီးလိုက်ပေါ့တမီးဒါမှလွှဲလွှဲရှိတာပေါ့အဲ့လောက်ထိတယ်လုဆန်မလို့ပါဘူးမီးရဲ့အေးလုံးရမယ်တမီးရဲ့လုကိုလုရမယ်ဒါမှအလုံးသမားတွေနဲ့ကိုယ်နဲ့ဒစီတဝမ်းနဲ့ရှိမှာကိုပြည့်စီကိုဥဆောင်တယ်သူစောက်ရှောက်မှာအဲ့ဒီအမှုအကျင့်နေရတယ်တမိဖေရှိစီနဲ့တကယ်ရကျင်သုံးလာတဲ့အမှုအကျင့်နေဒါကြောင့်မို့လို့အလုပ်သမားတွေကလည်းသူ့မိဘတို့ပဲသဘောထားကြတာတမိရဲ့တမိလည်းကောင်းကောင်းမှဆက်ဆံပါလေဒါပေမဲ့လူနေရာသူတော်နေရာတော့ပေါ့ဒီပြင်းကြီးတန်းနဲ့ထားလို့ပဲဖြစ်ပါမယ်အခုဘာလဲမမေရဲ့ဒီပြင်းမရှိနေကြတဲ့အတမိပဲဦးစီလေးလုပ်ခိုင်းခဲ့တာမလားတမိလုပ်နေပါလေအမေမလုံးနိုင်လို့မမေပြောတာမဟုတ်ပါဘူးကွယ်သတိပေးတာပါသတိဆိုတာပိုတယ်မရှိဘူးလေအော်ဒါလည်းတလက်စားတဲ့သမီးကိုပြောအောင်လေမီးလေးလင်းစစ်ကိုလည်းကုမ္ပဏီကမကြမကြပါဘူးပါစူပါမားကတ်ကိုလည်းလို့ဒါမှသူအလုပ်ထဲကိုစိတ်ဝင်စားလာမှာတချင်းညိုက်ဒီအလုပ်ကသူကဦးစီရမှာသူပဲဦးဆောင်ရမှာအဲ့ဒီမီးမေးပြီးမီးမေးပဲပြောဖြစ်မှာပေါ့ဘာဖြစ်လို့ဒီခလေးစိတ်ကပုံစံကမဟုတ်ဘူး
มีเรื่องมึงเหรอตะมีอยู่แล้วโหลนี่มึงมีเล่เปล่ามั้ยอธิกก็ตะมีเว้ยคลิปโหน้าวนเอาเดี๋ยวไปซวยขอมาบ่ก็ป่านนั้นมั้ยตะมีเปล่าสิพี่ก็เต็มๆสิบาเมอดิตะมีอย่าไปเฮาอ่ะมีกะลาบาอรุเอ้มึงมาเดี๋ยวยกละมีกะลาบาตะมีเอมีกะลาบาอะสุสุทีนี้เนเน่ซ้อซาละโหลพ่อเตอะดิกูกันพระจุงเนซาจ๊อกๆเสียชื่อเลยพี่รอเชียร์ซิมิเลเตอร์เอามาเว้ยอ๋อเอ้โอเคมีนี่เลยดาอีกเว้ยง่าละมาซื้อซุ้มชื่อเหรอตุ๊
ခပဲမိန်းကလေးဝရိယကောင်းလိုက်တာကျော်စွာငါကလေးဖိုင်နဲ့ပတ်ဆိုင်ရတော့ယူခဲ့တာဟုတ်နေပါစေဒီသမီးသားယူပေးပါမယ်ဘောတော့ရေဒီရက်ပိုင်းတွင်းလေးလေးဆိုင်အောင်နည်းနည်းလေးစောစောလေးလာပြီပါနော်မမျိုးကအိမ်မနေဆိုမျိုးတွေရောက်နေလို့တော့ရေဘာများလဲလို့မမျိုးရေသူခိုင်းဆိုင်စောလာနေကြလားတည်ရဲတည်ရဲမမျိုးတည်ရဲတော့ဆိုင်အောင်ဘလောက်တောင်ကြီးဆိုင်လဲဆိုတော့မမျိုးကတည်ရဲဟိုတည်တည်ရဲနဲ့လေအကူညီတောင်းအားနာလို့အားမနာပါနဲ့မမျိုးကလေဟိုတကယ်လို့မမျိုးလုံးဝမအားဘူးဆိုလဲမလာနဲ့လေဟိုအိမ်မအေးစီလို့ဆရာရှယ်လို့ပါโอ้ต้นสายแม่มามันမျိုးစငွေစင်းနေလာပြီပို့ပြီဟာအဲ့လောက်လည်းမလိုပါဘူးတော့ရေငွေစင်းတော့မမျိုးကွာကိုလာယူလိုက်မယ်မမျိုးအင်အားကိစ္စတွေပြီးရင်သူ့ကိုခွင့်တပတ်ပေးမယ်သူ့နာလို့ရအောင်ပေါ့ငါမျိုးချင်မအောင်မမျိုးရေအိမ်မှာဆိုလို့ရှင်လည်းတယောက်ထက်အိမ်အိမ်မအိမ်စားဖက်ဒီမှာဆိုလို့ရှင်ဈေးလည်းရအောင်ပြီးတော့စကားလေးပါလေးပြောတော့အချင်းကုန်လို့ကုန်သွားမှမသိပါဘူးအဲ့ဒါမမျိုးကသူ့ကိုအားကိုးနေရတာအဲ့ဒါနဲ့တော့ဆိုင်ဟိုလေးအထည်ဒီဇိုင်းစစ်တွေရောက်ရင်သူ့မှာသာသူ့ဆင်းစစ်ပြီးထားလိုက်နော်မမျိုးပြမယ်တဲ့တော့ဟုတ်ကဲ့ပါမယ်ကဲဒါဆိုမမျိုးအင်ခဏပြေးလာအောင်မဟုတ်ဟာဒီ post တွေကလည်းအားဒီ have on ထွက်လာတဲ့ desk line ပြီးတော့နော်ခန္ဓာကိုယ်ထဲမရအောင်သွားကွဲပေးတာမျိုးဟာပြီးတော့ဒီ sticker တွေဒီမှာကပ်လိုက်ရတယ်အဲဆိုရင်ကောင်းတာကောင်းတာကိုယ်ကညပြောရတယ်တော့အញ្ញကောင်းတာပေါ့နော်အဲဒီ check ကပ်ပေးပြီးရတယ်အဲဘုန်းကြီးတွေပေးစာလေးရှင်းပြတယ်အဲ့ဒါဆံမရလာဒီစာရှင်းပြလို့မားစေတယ်နော်ဟဲ့တမီးဘုံကနေမှရောက်လာတယ်ဟိုချိန်ပေါင်းမှကတ်တဲ့အပိုက်ကိုပိတ်လိုက်ပြီးနေရတဲ့ဆံမှာပေါ့အော်ဟုတ်ကဲ့တမီးမင်းရရမခိုင်းမင်းနဲ့ကိုတောက်ရှောင်းလုတ်တက်တဲ့ကလေးပဲ။အဲ့ဒါရှိပါဘူးခိုင်းပါ။ဟုတ်ကဲ့။တမီး။အင်းတမီးပြီးပါရော။နည်းနည်းရောမှနေခိုင်းကောင်းမှာ။ကောင်းပါဘူး။ဒီကဘုန်းနာရင်အတေးကဒုတိယတဲ့အကြောင်းပြီးတဲ့အကြောင်းလောက်တက်ပြီနော်။ဟုတ်ကဲ့ပါဘူး။အတေးကတမီးကလေးဖက်တဲ့အကြောင်းတော့တော့တော့။မင်းရဲ့ကြောက်ရတာငါသမီးလေးကိုဖေးမတော်ရရင်ဘနာမင်းကောင်းလိုက်နိုင်လို့အကြီးရလေအဒီတကယ်ပြောတာသမီးရဲ့လူကြီးဆိုတာနဲ့စကားပြောရင်တန်တီးကိုရောက်မှမတော်ချင်ဘူးဆိုတော့မင်းရအောင်နော်ဟုတ်တယ်လေ
ဒီနေ့တူတူနေချင်ပါတယ်။ကြောက်နေ။ငါတို့ကောင်းနေဒီနေ့ပါလို့ကြာမယ်။ဖဲသွားကြမယ်။ကြောက်။ကဲတကယ်ချင်းမင်းကြိုက်တာလုပ်လို့ရတယ်။ငါတို့ကတော့ပတ်စံမရှိဘူး။မင်းတို့လိုပတ်စံရှိသားသမီးတွေလှုပ်ချင်တာလုပ်လို့ရတယ်ဗျာ။အဲ့တော့ဟုတ်တယ်တကယ်ချင်းဒီအဓိကဘယ်သွားခြင်းလဲသွားခြင်းနဲ့သွားငါတို့တော့ live ready ပဲဟာမင်းတို့ကောင်တွေကလည်းကွာသွားခြင်းလည်းလို့ပြောရမှာပတ်သက်ရှိစားလို့လို့လားကွာဟမ်လို့တော့ဗောပတ်သက်မရှိပဲဘယ်လိုသွားလို့ရမှာလဲကဲအခုပဲကြည့်ကွာ copy တောက်တာတော့မင်းမလာမချင်းငါတို့ကမမာရဲဘူးအဲ့တော့ဟုတ်တယ်ဟဲ့အောင်မင်းတို့တော့ချိန်ထားတယ်ချိန်ထားပြီးမလာတော့ငါတို့ရဲ့ရှိတာလေးတွေချွတ်ပြီးအပေါင်ထားခဲ့ရတယ်ဗျာဟာဟဲ့အောင်အဲ့တော့မင်းတို့ကတော့မတရားမျိုးစုတာဟုတ်ကွာဟာမျိုးစုမှာဗောပါဇက်ပါလာပဲဒီမဲ့အဲ့တော့ငါတို့ဘာလို့ copy ဆိုင်ချင်းလဲထားလိုက်တော့เนาะထားလိုက်တော့ထားလိုက်တော့ဟုတ်ကလို့ရယ်စားပြီးတော့ပါလို့ရှင်ဝတ်စားတော့ဝယ်ထားမယ်ဟောဖြစ်အောင်ဘုရလုံးမင်းဘူဂျုံစင်းမှာဝတ်စားတွေဝယ်လာတယ်လေဘယ်ရောက်ဘူးဟာမင်းရလေကွာအဲ့တော့ငါလည်းဝယ်တာထည့်တယ်လေဟောမင်းကဘာဝတ်စားများဝယ်ခြင်းလို့မင်းမှရှိတဲ့ဗီဒီယို၄-၅လုံးမှရှိတဲ့အဝယ်စားတော့အကုန်သေးလို့လားမင်းတော့တုံးတာပဲကွာအဲ့တော့မင်းကအမြင်မရှိဘူးလို့ခဏခဏပြောတယ်ပါငါအဲ့တော့ဝယ်ထားတဲ့အေးရင်ဒီဇိုင်းနဲ့အခုချိန်တော့ဆိုဒိတ်အောင်ပေါ့ဟုတ်ပြောနေပါနဲ့ကြော်ကြီးရာသူသွားခြင်းလည်းသွားပါဘူးရောက်တော့လေငါတို့လိုချင်တယ်သူဝင်ဝယ်ပြီးမှာဟုတ်လားဟုတ်ပါပြီဟုတ်တယ်ဟုတ်တယ်အဲ့ဒါတော့အခြေအနေရတယ်နော်မင်းတို့နေရာအခြေအနေငါကြည့်မယ်မင်းတို့နေရာအခြေအနေငါစိတ်တိုင်းကြဖြစ်မဖြစ်အဲ့ဒါလိုသေးတယ်ကဲအဲ့ထားလိုက်နော်တို့တို့စားပြီးတော့သွားမယ်အေးပါရှင်းတယ်နော်ငါကတော့ဆက်ဆန်းသွားမယ်အဲ့ဒါကွာကြားလိုက်လားကြားလားမင်းကဖြည်းဖြည်းလို့ပါလို့ရောတတ်တတ်ကလေးလို့သွားမယ်ဩဟိုးဩဘုန်းကဘုလည်းနေပါမကွာလေလေခြေသားဆက်ပြီးတော့ဒီဇိုင်းလေးရတာလည်းတိတ်မကြသေးဘူး။ဟုတ်ဆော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 ဟိုဒီဆိုင်မှာရှိတဲ့ဒီဇိုင်းအစ်စ်တွေအားလုံးကျွန်တော်ယူမယ်ဝယ်မယ်လို့ပြောရမှာ။ဟုတ်ကဲ့ယူပါစေ။ကျွန်တော်နေမယ်လင်းတက်ပါ။အော်ကျွန်တော်နေမယ်လင်းတက်ပါခင်ဗျာလို့ပြောတာ။ဒီအိမ်လေးပဲယူနော်။ဟုတ်ကဲ့ကြည့်ပါဦးမလား။မမကလေးပါရင်းရတယ်ကြည့်လိုက်အမြဲတမ်းပါကြော်ရှင်းနေရတယ်နော်။ယူမယ်အရွယ်နဲ့တစ်ချက်သေးလို့မထင်ပါဘူး။ဒီလိုလည်းမဟုတ်ပါဘူးမင်းမရဲ့မမတို့ကဒီလိုပဲတသက်လုံးနေလာကြတော့လေအိမ်ကြီးနဲ့အဲ့လိုပဲနေတာအချင်းချင်းနေလို့ပါကွယ်ဂျာနဲ့မင်းတို့ကတောင်းဘာလုပ်ငန်းမှမဦးစီးခိုင်းတာဟုတ်မင်းကကလေးပဲရှိပါသေးတယ်မင်းမရဲ့မမရဲ့ဒါကလေးလားအိမ်ဆောင်ပြုမယ်ဆိုရင်တော့မမရစ်ချီနေရပြီ
ดีใจดีใจยังไม่รู้มันอะไรจะพูดอะไรทุกวันเลยเอางี้เลสซาตันจะพูดสักหน่อยดีกว่าเบี้ยวไปลูกเออจ้ามาเมาอย่างนี้รู้คุยเบี้ยวจ๋าละคิดมีเด้เด้เจ็บรีบยาอะไรกันเนี่ยตามน้องโง่มีนอร่าแกสุดท้ายมาอย่างนี้ไงเอ็นรู้ดีด้วยมีบารีมีน่ารู้สึกว่าอุตส่าห์เนี่ยโอ้ยยังไงจังมีแต่ตั้งใจจะเจ็บเลยตรงนี้ด้วยทีนี้อุตส่าห์จะมาอันนี้แทนก็มาเบี้ยวเสียมสิอันนี้มาเมียมีเนี่ยสุดยอดเลยขึ้นมาเลยดูดีเลยว่ะ อ๋อเนี่ยจังมีแต่ตั้งใจจะเจ็บเลยตรงนี้ด้วยทีนี้อุตส่าห์จะมาอันนี้แทนก็มาเบี้ยวเสียมสิอันนี้มาเมียมีเนี่ยสุดยอดเลยขึ้นมาเลยดูดีเลยว่ะอันนี้เบี้ยวอะไรอุ้ยแค่จะนั่งเองพอแล้วสิ่งที่คุยอยู่เบี้ยวสุดท้ายก็จะรับก็ตามลำมาเป็นยังไงเอ๊ะสกายบารีจงกูมาอุ้มเอ๊ะมามาเลยมามามีเรื่องเยอะสิเดี๋ยวมาคลีลีรู้ไว้เงี้ยนี่ละยังไงเอาเรื่องจีจูเดี๋ยวมาเอ๊ะมามาเลยก็ซื้อทำเมนูสูตรชีโน่ยังไงอ
ဘယ်လိုလဲ။ဖြောက်ချက်တော့ကောင်းလာကြည်လား။ဒီကတော့ဥသာလာတာ။ဟုတ်လား။ဘာကိစ္စလဲ။ကိစ္စကတော့မမအောင်တာမေးကြည့်လိုက်တော့ညလေးချိန်ရလို့ပြန်လိုက်အောင်။နောက်မှကိုယ်ကိုယ်တက်တက်လာတယ်နော်။တွေ့သေးပါလားညလေး။ချိန်ရလို့啊။ဒီလိုရယ်။နော်ပြန်လိုက်အောင်။မမပြန်မလို့။ဒီကောင်းပြီကွယ်။ချင်းချင်းရှိတယ်။ဒီသူကမနက်9နာရီကိုကြောက်တယ်ညနေ9နာရီကိုပြန်တယ်။ဒါပေမဲ့အချက်တစ်ချက်တော့ရှိရပေါ့။သူကစင်းရဲချူတယ်။ဟာဘေးရလဲပေါ့။အဲ့ဒါဘာဆိုင်လို့တည်ရောပေါ့။ဟေ့ဟာငယ်ချင်းအခုမဆိုင်ရမယ်တချင်းချင်းမဆိုင်လာနိုင်ငယ်ပေါ့။ဟေ့ဟာအဲ့ဒါညားရတဲ့မှာ။ဟဲ့တော့ကြောက်တော့ငါသိကျင်တာဟဲ့လားနော်။စနေကိစ္စငါကိစ္စငါသိကျင်တာကိုမင်းအသေးစားစုံစမ်းပြီးရတော့မင်းကစိတ်ကူးတယ်ဟုတ်你再来一下，再来一下，再来一下。好，好，好，好。ကျွန်တော်လည်းမင်းတက်ပါစိုင်းမာလေးရလဲကျွန်တော်ပြောပြီးသွားပြီတကယ်ပြောပါဗျာသုံးမဟုတ်ကျွန်တော်စတူရဲ့ချင်းစတယ်ကျွန်တော်ချင်းကဘယ်လိုဖြစ်သွားမှာမသိဘူးကျွန်တော်တကယ်ပြောတော့ကျွန်တော်ပြောတော့ချုပ်ပါရှင်ကျမလိုင်းနောက်ရှက်နေ
难来干嘛？先把票打起来。好在嘛，咱那叔叔娃娃的父母票打没收入钱了嘛，咱那两边来了。咱那娃娃没来的，我都能来比赛打票。这种其他的朋友，一点都没有感觉吧？他表嘞？我好吧，我表。这哪个朋友表了么？这哪个姑娘没在家来表嘞？对。你身上些品没是吧？我弟表嘞。弟也变嘞，身上这么个身上些品，变了。这哪表现的是啥？表皮个路线，这哪变了？现在这些事也搞不来路，先表嘞是啥样了？这嘛少往南跑不一样，好啦。你有过去的，长得比哥大吧？这他爸妈？想变路表脸了？干嘛？二十六岁了，这他变毛了？咱们这种老年人了，这能咋地用？我没把你带家去看，对呀，爸来家没看呀，我给你来做。俺们毛了毛了的，啊，毛了来的，哈哈哈哈哈哈，毛了来的，毛了来的啊，我没那把伊拿来玩，啊，你毛了来表了，俺以为啊，我，他那哟，你多么好哩啊，妈那记得不？对呀，妈那说啦，我娃也就顶住，哎，他那个了不？他都吃了，他不都是干来叫的？没来叫的时候，说是干来叫的。打扰打扰我嘛，咱那明早的六月六点钟的火车是不是？他怕通的嘛，哎哇，你说。啊，对呀，今天这么周六。啊，他不知道他要的讲的白话，干嘛呀？那个姐姐是来吃嘛？今天白忙我们多，啊，差点的，喏，哎。家里做了没多少好账，但是没没多少好。没多少身边的外套，也没了老王多少嘛。你都别来骗人，骗我嘛！咱们俺都吃的。哎，你见了刘伯伯，还有啥啥的多的？哪里来的？这样的嘛，你得把刀。什么东西？这么难的对面嘞？他开啥嘞？发起路来表。这么好的话，爸妈来么撇对面，我老早就生意做呢。这老多么好，爸妈来么表啊对面。这个是路线，这老表表到了嘛？多么好，这老岁数就能收。那我路线来看对面，来看我。是爸妈那里乌江江路，谁来这么没对？然后现在这么长了，怕表才是他妈来么收。叫他东好吃。啊？不管了。叫他给一个。叫他我嘛，你跟你爷爷叫他对了不？他们白没跟你嘛，东好的菜品便宜的很，细的。叫他给一个吧，叫他给老师。现在老师在讲哪里呗？怕是卡里拉表你们没得，他阿姑这么是国台嘛呢？好吧。
တော့မဆုံးသာကြည့်လို့ရပါတယ်။တော့မပေါ်မှာကျွန်တော်ပထောက်တိဆွဲလန်းနေလဲဆိုတော့ကျွန်တော်ကလေတော့မဟုတ်ဒီချက်ွက်ထင်မှာမဟုတ်။ဘယ်နေရာပဲပြောင်းပြောင်းကျွန်တော်တော့မဟုတ်ဆိုရောက်လာတယ်။ဒီမှာကျွန်မရှင့်တခါတည်းအပြက်ပြောလိုက်မယ်။ကျွန်မစီရှင့်လာအခုနောက်ဆုံးဖြစ်မစီနောက်ဆုံးလို့ရှင့်ကျွန်မရက်ွက်ထဲလဲရှင့်လာစရာမလိုဘူး။ကျွန်မဆိုင်ပတ်ဝန်းကျင်လဲရောင်းတော့ရှင့်လာစရာမလိုဘူး။ရှင်ကိုထတော့တော့ဆီမတော့လို့ရှင်ကကျမတခခုလောက်လိုက်မှာနော်တော့မကြီးတော့မတော်တိုင်းပါမှန်ပါလားသမီးတွေ့ခဲ့တာအနိတာအလင်းသိမ်းမှာဟုတ်ရဲ့လားတေချာပြန်ပြောစမ်းပါဦးသမီးရဲ့သမီးလူများမှားနေရတိုင်းသမီးမမှားပါဘူးဒီသမီးမြင်ခဲ့ရတာကိုလင်းမကိုလည်းအစ်စ်ပါရှစ်စရာကောင်းလိုက်တာသမီးလည်းတွေ့တွေ့ချင်းအရာအောင်ဝေါ်သွားတယ်ကိုလင်းတို့လူမျိုးကိုလင်းတို့အစတန်းနဲ့မဖြစ်နဲ့သမီးတဲ့ပြောစမ်းပါဦး။ကောင်မလေးကတော့ရုပ်ရည်အတင်းတင်းမှန်းတယ်။အေးအဲ့ဒီကလေးကသွားပြီပေါ့။ကိုလေးကအဲ့ကောင်မလေးကိုအတင်းလိုက်ကပ်ပြီးစကားပြောနေတဲ့ပုံစံအတည်းရဲ့သူတို့ကြီးကစိတ်နေကြတဲ့ပုံစံလား။ဟုတ်အဲ့ပုံစံတော့လောမဟုတ်ဘူးအတည်းကောင်မလေးကကိုလေးကိုအပြတ်မအောင်ထုတ်နေတဲ့ပုံစံ။အောင်းမငါသားအောင်များတမခလမခအောင်ဆိုတော့သူငယ်ကလေးမှတမျိုးဖြစ်နေတာပေါ့အတည်းရဲ့ကိုလေးကမြင်တော့တမင်းနဲ့ရစိတ်မကောင်းဖြစ်သွားတယ်ဖြစ်เสียပဲလေဖြစ်ရမှာပေါ့နောက်တော့သမီးဟုတ်သမီးကတော့တော့ပြန်ပြောပါနဲ့ဒီရတော့ကြောင့်ကိုကြီးကသမီးကိုစိတ်ချမှာသမီးရဲ့ဒီမှာနောက်ကြည့်မှာလည်းတပည့်တပည့်နဲ့အများရှိနေတာပဲသမီးမြင်တယ်ဆိုတာဒါလောကမသိเสียအောင်ဒီကလေးတွေဝိုင်းဝိုင်းလေပြီလူကုန်တဲ့အတန်းဝိုင်းကသမိတ်တော်ချင်တယ်ငါသာဒီရမတူမတန်တော့မောင်းထုတ်လေဆိုတာဟယ်လိုရရစားစားဒီရဘာကောင်းမှမလို့ငါသားရောနင့်နာငယ်အောက်ချက်ပဲဘာဖြစ်လို့အရှိမရှိလိုက်ပြောနေရတာလဲဘာဖြစ်လို့လဲသမီးစဉ်းစားကြည့်ပါဦးမိမေရသမီးအသေးနာလို့လို့ပါဟဲ့ငါဘာလို့ဒီလိုဘာလို့စဉ်းစားမှာလဲသေချာပြောစမ်းပါကြီးမိမေရမမေ့မီးပေါ့အေးစစ်စစ်ရဲရဲကောင်းမလေးနောက်လိုက်ပြီးတော့လေစကားလိုက်ပြောတဲ့ဟိုကအဖေမတန်လို့ပြောရင်မောက်ထုတ်လိုက်တာလေမိမေဘယ်လိုဘယ်လိုငေါ့နားချောက်ပြောစမ်းသားကကောင်မလေးတယောက်နောက်လိုက်ပြီးစကားလိုက်ပြောတာဇူဇူကမြင်ခဲ့တာတဲ့အဲ့ဒီတစ်ဖက်ကသားကိုဒုန်းနဲ့မုန်းနဲ့မောင်းထုတ်နေတာဇူဇူကစိတ်မကောင်းဖြစ်ပြီးသမီးပြန်ပြောတာလေဟဲဟောမတူမတန်းကိုပြန်ပြောတင်းရမှာစင်မလို့အားပြောတာပေါ့မေမေကောင်မလေးပုံကြည့်ရတာလေရွှေချမ်းရွှေချိုပုံမျိုးတဲ့ဇူဇူကပြောတာဘလို့ဟာဒီစကားလိုက်ပြောနေမှာမသိပါဘူးမေရဲ့စိတ်ညစ်ပါတယ်နေပါဦးမိနေစကြင်နောက်ချင်းနဲ့စိတ်လိုက်ပြောတာများလားမသိပဲသမီးရဲ့ဘာပဲဖြစ်ဖြစ်ပါမေမေရဲ့အနေထောက်ကြည့်လေဆက်ဆံအောင်ပါပေါ့ဟမ်မမိမိကဘာမို့လို့လဲသမီးသားရဲ့အနေထားဘလို့အနေထားလဲကြည့်ုံနဲ့မသိနိုင်ဘူးလားဘလို့ဟာလဲအလကားဟာလေသမီးရင်စိတ်ကိုလည်းထိမ့်မအောင်ကိုကဘာမှလည်းသေချာသိတာမဟုတ်ပဲတော့ကျကိုသားလည်းနှစ်နှစ်ကဖြစ်နေဘလို့လုပ်မလဲဘလို့ပဲနှစ်နှစ်ကကဖြစ်နေပါစေမမိသမီးကြိုက်လေးဆွဲပြီးအလုပ်ဝပြန်လာတဲ့မိန်းကလေးတယောက်ရဲ့အစ်စ်နဲ့သားနဲ့တော့ဘလို့မှမထိုက်တန်ဘူးအဆင်ပြေရရှိတယ်။မမျိုးပြပြလေး။မရှိပါမယ်နဲ့တောင်းဆင်ပြေပါလေ။ပြောပါတော့ရဲ့။သွန်းနဲ့မမျိုးဆိုတာအလုသမားနဲ့ပိုင်ရှင်ဆက်ဆက်ရမျိုးမဟုတ်ပါဘူး။ညီမိုက်လိုပဲဟာ။မမျိုးဘာလဲဖြစ်ဖြစ်ကိုကြည့်ပဲ။နော်ပြပြ။တောင်းနဲ့ကဘာမှမဖြစ်ပါဘူးလေ။တကယ်ပြောရတာဟိုတောင်းကူညီလိုတဲ့ခါကအင်းကြီးခဏကလာပါလေကောင်းလေးမလား။ရှိတော့မျက်နှာပြောင်းပါတွန့်ဘယ်သူ
ตัวนั้นมันมีอยู่สรแล้วอลุตมะเนี่ยปั่นฉินเสร็จเสร็จอยู่ไม่หอบป่าวอ้าวไม่ดูมีอยู่แล้วต้องมาช้ามาต้องขนาดนี้บ่กว่ากูเพิ่งเอาขนาดนี้ด่าทําบ่กูต้องโหเสียกูเสร็จเสร็จถอดตัวถ้าจม้าอลุเลยใส่ลาพี่มันน่าเสร็จป่ะต้องที่มันมาเลยตัวตัวน่าเสร็จเสร็จเลยสรแล้วเปลี่ยนไล่ป่ะ โอเคฉันเอาเปลี่ยนมาครับฉันเอาตู้ไล่ไปนอกเสร็จเนี่ยหมดป่าวฉันเอาเย็นเนี่ยมาชี้ไอ้สกาเรตู้ฉันเอาเปลี่ยนจริงหรอถ้าสั่งนี้ฉันเอาตีไปแล้วมาฉันเอาตู้ไล่ไปเปลี่ยนมาสรุปสิตู้ได้ปูไปเองนี่เปลี่ยนมาสรุปฉันเอาพูดเสียงน่ะเปลี่ยวอ่ะ ตาไงเนี่ยเด็กๆอ่ะเลยแต่งเนี่ยได้แต่คลีนอยู่ไม่หอบมามีว่าตาเลยตัวหมอสวยมีลิวตาชิดนะเมียฮะทำไมก็ด้วยเลยเนี่ยตัวหมอสวยมีลิวตาชิดเด็กตัว อะไรไม่รู้เลยพยายามจะมาเนี่ยทีนี้ทีนี้ถ้าเกิดเราจะมีกันเลยบ่ตัวเธอจะมาอย่างนี้มาในรอบที่สี่ยังไงไม่มีไม่ได้ติดคุณรู้ตัวยังไงบ้างอ่ะอ่ะสมมติตัวหมอคุณรู้ตัวช่วยมาเลยจะสิ่งอะไรกันทีนี้จ้าชิสิ่งก็ไม่ได้สุดเลยสักก้าวป้าก็สั่งนักไปทุกคนไม่ทำมิสิ มันเบี้ยวจริงๆอะไรมาหอบดีโลชินี่มันชีเดนไม่เคลมอยู่ตาบ้ามาสวยแล้วนี่จะไม่รู้เบี้ยวจะบอกสวยเบี้ยวไม่ใช่ไรจ้ะที่เจ้าชิสิบตัวบูดอตาโลว่าสิบกูเนี่ยมามีจ้าอะไรเนี่ยยี่นี่เกวี่ยนี่มามี你在吗？多么好说话是吧？多么好说话！你呀，生气了？啊，那个。
你连队都对了，你过来，俺弟过来拿来收着嘞，队长没队伍都丢你啊！俺弟不好表现嘛嘞，俺连队啊，俺弟打呗。他说俺二哥刚才也是，俺连队哥今晚没队伍都丢给他了，都没说过俺收着不？因为俺弟又在上面队。哼，这该我弄的要下班呗。 伊哩，录音没表姐了不？明年天的，俺弟在我们周末单路明年的特定的几句话。俺弟啊嘞，俺弟在我年年没去，怕来是吧？记得。俺弟这忙没少干吧嘞？明年老乡呢？慢慢。东娘三年天的，少干好个表你，俺弟啊，先进步十多。啊？ 你那边好多位吧？第三，上位楼里的啥？哎，你上位楼里的啥呀？我到位比你都楼上的些。你呀，我到你呀，你也把我楼嘞。俺这到旁边楼，都是卡来表，俺爹的是卡变表的，没嘛的嘛，怎么没把握？俺你们看的，俺这到俺的太保，都变成过你了，你那天上我了，谁给我写的？ 干嘛呢？是他们谁来了？什么人？他们我是看哪么来了？是啊。是路路的，可我没必要路路路么？天天在台湾，怎么想想呢？忙嘞忙嘞。是路路没有，我可路没变，你是看表你啊嘛？怎么搞的嘛？想啥的？想什么事吧？不，都把你表你来了。都把你遇见的表你都过哪么来了？他们过第二个过不去，都过不去的。 表里家过七天出来，叫我们表表表，东西也屁股装出来。谁要这么表皮的呢？谁要这么冷我生闷啥？记录了没下午？你看你这个天冷的，这都看看年龄也没事，现实比多呢，现实没事了。到这了，不都该表表了？到这了，接着都表了呀。当表哎，阿东，今天来，阿东来是吧？ 正好端午节的，冬至也吃过，别没有无所谓没嘞。端午节的夜嘞，吃的苦嘞，端午那晚没苦的，端午那晚就少了。是六六的，这么大看我们队伍。正好嘞，正好也不晚嘛。明里调过，过里面杀队的，吃没多。 他不能冒犯我了。谁弄的单位啊？你啊你，难道我按我讲的吗？不是太需要上表吗？你一下打没线，推头。我的婆家一路对，嘻嘻哈哈弄的，一路路牛的没。怎么啊你？一路路牛的是不是？弄我记录也蛮好。不要是你来表来吧。怎么一路路在山里啦？怎么十块也没拿，他白装嘛没弄白的。 那都看出怎么冷我困了嘛，好不？
妈咪，老实些呗，表妹。一路俺老少高手还没有呢，妈咪都问。下来，妈咪在保姆里下来。大罗，多么好事，你这里呀，带进来几笔钱给俺，你给你做，把我头发烫成。大路一天去。 大肚子，大肚子，小猪妹妹，俺带的包扎呗，大肚子要猪。小刘，你咪不录表来着？好着呢咪。 你那撇撇的，没有没接也着，都嘛这高价么个路，一排一排撇的，都单位嘛，如果一堆嘛，是嘛？不是，我说了是，一个路子的标标，单位没撇过来，撇过来，路嘛没撇呢，撇呢是阿江那撇。妹妹，身上包，妹妹米的呀，水洗那水米的，水的嘛没得有没给了吧？妹妹米的呀，撇的路几米那个都得么好过？这米米的着。 这米米没得干过，这米菜的话，妹妹二哥哥帮俺堆给他呗。可怜的也没有，妹妹都谁人家给了？这米来吃了吧，也就是撇给他了。哎呀，你老亲你们说的吧，妹妹。哎，切呢，说的是路啊，路路撇的，爸妈心里帮我们差了了好苦。爸爸别别，这米要到爸妈们煮，咋撇的呢？谁有了？这米到爸妈家。妹妹，爸妈找俺妹妹说了的，这米到爸妈煮，这米。 米粒米粒也好了，是。咱米粒米粒，啊，不米粒对，我怕我这米吃不下去了。这米啊，米粒我怎么看来米熟了，对不对？哦，米粒看哪里啊？我记得了，我怕着这米吃不下去，大家看。哪里都是在路路上面的耶，这包装的，这太白没，俺们家我们比你高。你妈娘的，你只有不老的包呢，还有外头那个。
我那样老话谁能上？你们看哪一户嘞？这表，哎，让你阿老好点来着。哦，好点子嘞。他多嘞？你那多了哪好嘞？没啊，多多不慢慢比，实在没事了呗。俺老子包住地皮了，老天爷叫你来没听你了。哼，我打的面哪讲？我妈妈老不的老，没一户人有叫你来了嘞。 没事哪里，你不话都哭了，将来我没给啥。哎，妹子，我比将来多嘛。怎么俺弟打我，老我们都行。怎么哩？俺跑到俺那来，他们这样讲话，没把我那咱们都忘了。你那里是干表的那个，谁不是干的？别理着，你们咋个被叫他们的名？没看哩，我话生意嘛嘞，当初不要来。怎么老我那么看哪？ 我把你了哎，俺屋里阿龙面皮加皮吧皮，老干姨妈是那快家的女婿的，那看我那帮的再凶一下了嘛，破瓦的啊快家家的，阿爹的家样的多大都骗你了呗。今晚我跟苏老妈，不话嘛的，回来个呀，别搞那说的，看我们是业务，不话说的，你又来？懂，你又对我表你了嘛的？ 多大的骗了你？多少年了，够拍不着了，要不来听那谁的吧？谁过来没来听他？对，怎么把三十万没？把三十万没有出来？我好心酸的了，送票给导演，这边到人民的出来讲的呀，你有这个没得心理了。 爸，我都忘不记得了。妹妹表示看的阿龙，你家里表示给了一位，表示这个龙，这个龙呢，今天这个龙里边的。你干嘛的呀？俺老到内马眼睛里头来。不要了嘛，妹妹这在哪边借用的？都我都不念了，楼盖砸到的，没给你借吧？俺老是怕自己说话，你知道？那看妈妈，妹妹身上几包？哎，妹妹，我问俺没要啊，妹妹。姐妹来的，没有俺没他了。 将呀，家呀，不完的，有干不好。俺俩没拿来了，拿不来了嘛？把拿来了，没找到。等我的脚路嘛，我妈的妹妹，我大女人拿上去。他说叫我们别把干卫生不怕的，到我记得都爱了大家。你拿不来吧，我弟弟？你若去年没去的，没去的了。等咱说骗你呀，你俺俺我都不收。没俺俺爸妈好言老路的嘛，俺听你的。慢。 那没别的，都忘了。而且侬老早没也打的，咱们估计也打不了。
ตาไม่เมียตาไม่เข้าใจเลยไม่มีตบอท่าเลยนี่เลยเข้าใจป่ะตาไอ้บ่ไม่ได้หรอกตาไอ้บ่ได้สิไม่มีตาเอาช่องไปเนี่ยครับตาหน้าเลยตาไม่ดีแค่สั่นแน่ปัดตัดอยู่ตาบ่ก็เลยต้องมาช่องครับอะคู่ไม่มีอ่ะตาเนี่ยตัวเนี่ยโหสั่นใจนี่ตู่แล้วตบอไม่ตื่นแน่ครับเดี๋ยวตาบักก็เลยกูไม่สั่นใจนี่ตู่ตานี่เปีย ตาตู้หมดเจ็ดตาตู้ไปย่างชูมาไปไม่ได้ที่ไหนไปชูมาเฮ้ยนี่เลยนี่เลยมาแล้วนะเราเลยนี่นี่ที่เท้านี้ไม่มีนี่เลยเราไปไว้ไปไว้นี่เท้าเอานี่ ตัวนี้นี่นี่ว่าเด็กสิพูดแต่เป็นอะไรอันที่ตาเนี่ยตาไม่ดีอันที่สองเราข้ามมาโยงฮะฮะข้าเลยพาลูกเนี่ยเด็ก จะมาให้ฉันพาลาลงเนี่ยเลยฉันยังไม่ถือว่าคุยไม่รู้ที่มาลาบีเองเนี่ยเลยอะกูจะเดี๋ยวทอดตัวตัวกูต้องมาเลยว่าโอ้ที่กี้สั่นเลยอาจจะมาคุยสิ่งนั้นมาบอกกูพอกูเชื่อตรงนู้นเชื่อตรงนู้นเหรอฉันว่าเชื่อใจอาจจะพาเลยกูอัตตาเนี่ยกูเชื่อเปลี่ยนไปมองลงใส่กูกันดีใช่ไหมแต่ต้องชูมือกันเลยดีที่มาฉันเนี่ยจะมาพาสักคำมาอาปูมาเปลี่ยวจริงอะกูจะเห็นจะมาเสียตัวมาแล้วมาตัวมาเปลี่ยวกูมาตัวไหน กูเจอในซาบิโอกูไปว่ามึงตัวไหนต้องกูแล้วมึงแข่งกูสู้กันสิกูดีเยอะกว่าเดิมมาพิจารณาดีมาเลยกูสิ่งนี้ถ้วยมากูสิ่งนี้อะไรสิกูเจอแน่ปะเนี่ยพาเที่ยวเลยเท่าเดิมกูอีกวันนี้เส้นละกี่ฮัลโหลกูอีกวันนี้เส้นละกี่ กูกงนี่ประกาศตั้งนานแต่มันไม่มาหรอกว่ากูไปใช้ในซีซั่นอุตสาหกรรมกูไปใช้ไม่ใช่เลยตัวท้าเวียนนี่แหละมั้งกูต้องเช็ดตัวเองบอกกูไปใช้จริงแค่ไหนมั้งวะกูเปล่าเชื่อมั้งกูต้องเก็บเช็ดอ่ะเพื่อตัวเองทำมันดีเพื่อตัวเองบอกว่าป้าอ้างยังใช้มันไม่ใช่กูต้องกูกลับไปสักช่วงตัวเองนะ ฉันจะรอเขามาบ้างดีไหมจะมาเชื่อฉันเลยไม่เชื่อเล่นเลยไม่แค่นั้นฉันเลยดูแต่พวกเราเล่นเดือดเลยไม่แค่ตายมาจะมาเลยฉันโน้ตตายมาเลยดูมองเลยฉันมองเลยกูต้องมาพายตัวเองกูเรียกพวกเราเดียวกูรู้กูเรียกไม่แค่ตายจะมาเลยยี่จีละกูรู้เนี่ยไม่ว่าพาสาวมาบ้านเสียว กูต้องตะเคียนชิลูต้องเนี่ยบอกว่าตะคู่ตู่จะช่วยชิลูกูต้องสู้แล้วว่ะกูจะทำไปบ้างน้องจ๋าน้องกามาพามามาเข้าไปเนี่ยชอบเตะกูเว้ยนี่เนี่ยไม่เคยมีอยากไปทำอะไรสักตัวกูจ้าเลยมาโมจิอะมาเอาไม่ได้ละอะคู่เราอยู่งงจีเนี่ยมาแล้วมาไม่เจอสายจังพี่หรอกมาแล้วก็บอกตู่พี่เดี๋ยวเราจีเนี่ยเจ้าเนี่ยไม่เช่นเลย我打给你拿着，我话忙着都不得了，没下不来你有叫你啊？他说了对茬的呀，不，怎么我吹嘛么多钱来都，啥可嘛都得给三对家不？是怎么的给办啥子呢嘛？中，中过，中过不就来着？是怎么的给啥有办啥子呢嘛？路，怎么？ 我都没得给吃的，怎么没得吃吧？怎么了哇？得给吃吧，怎么还有白菜吃呢？我都。
ยาวอะไรมาไหมแค่นี่ไม่รู้จริงๆหรือข้อไหนมาเข้าเลยมาข้างหน้าเราหน้าของจริงๆข้อละโอเคมาไหมโอ้ตัวนี้เองก็มองเจ้าจะมาสักเอาให้ฟังอยู่เดี๋ยวเอาพ่อไปทำพ่ออยู่ทีนี้ว่าพ่อว่าเลี้ยงเต้นเนี่ยตัวมันก็รู้แล้วใครจะเรามาบ้างกันเนี่ยเออเนี่ก็น่าสงสารเลยรู้เองใช่ไหมแม่จะโทรไปหรอไอ้ขันช่วยมือเราจะมาจ้าแกว่าไปก็ช่วยเลยฮะถ้าพ่อไม่อยากละฮะเบรมมายาวจ้างอยู่เราลูกเทนให้ดูอ่ะกูยาวจ้างอยู่มันสุดอาจารย์นั่งก็ไม่ช่วยเลยเอาเดี๋ยวเดี๋ยวเดี๋ยวตัวน้องมาแบบอีสิบก็ได้เฮ้ยไม่ต้องนี่รู้สึกอาบอยู่เองขับแบบเดียวเดียวเดียวไม่มาเดียวกันกูไม่รู้พี่เนี่ยงานที่ยังไม่ต้องมาเขาเลย กูช่วยเลยน้ำมาเปล่าๆเลยอ๋อกูจะรอเจอเนาะต้องเลยกูมีแต่ตีแล้วเนาะงากูยิ้มไปมาวะฮะเนาะงากูเนี่ยมีนี่สิวะเลยกูยิ้มมาไปจริงหรือไม่เนี่ยมองดาเนี่ยงานเนี่ยเต้นนะต้องเลี้ยงกูจะเปลี่ยวมองหน้ามาเห็นหรือพี่เนี่ยดิอ๋องาไปเลยสุดละเนี่ยกูช่วยหรือไม่นี่ละแกนี่พารู้ก็ไม่รู้เปล่าเนาะแกนี่กูรู้เลยเนี่ยงาสีกับเราต้องเลี้ยงมาโอ้ทางเลี้ยงเนี่ยขนาดนี้สับเนาะ ยาวเลยฮะที่นี่เนี่ยผู้นี้เนี่ยเขาช่วยทุกบ้านมาเพียวแต่ชิบะยิ่งเมียเขาเสียละนุ่งละเป็ดเขาบอกว่าเราลุยยากมือเมียเจ็บเพียวเจ็บหนาเนาะไม่รู้เนี่ยตรงเนี่ยดูชิบุเป็นท่าจะโอ้ก็จะตัวนี้ตัวอ๋อตัวอ๋อตัวนี้ มีดาวมาเยอะเลยครับจะกูรู้สิเอ็มมองเลยเด็กโอเคจบแล้วชาวโลกมองว่าต้องบอกว่าคุณรู้ยังไงเจ้ามาสามีมิงเกลี่ที่เอาเด็กวัวตัดดีชีเนี่ยยกการนี้เลยอันนี้ใจตีได้เลยอันนี้เลยสิเนี่ยตีได้แล้วดอกตีทำมาคุณมีดาวยากขนาดนั้นหรอไม่รู้แต่งไว้เนี่ย เขาเรียกต้องหอเลยว่าทำไมจะมาช้ามาแต่เจ้าต้องหอเลยกูมีชีพีมากูมีวิสัยดีมากอ้างเงยใส่แบบพี่อ๋อวิสัยดีมากรู้ไม่ปะเจ้าโอเคใช่จ้าฉันเอาต้องหอแต่มูทาเป็นแม่นะเอ้ยอะไรเนี่ยฉันเอาอีกตัว ใส่จุลิยาอันนั้นที่ใส่ป่าวันนี้ด้วยใส่ยาโกบาลแล้วใส่ยาป้อมาตอนนั้นสิหมอปลาหมูเหลวเลยตัดตาเสียบีเอาแต่จีเรียกว่าเนี่ยเลี้ยงยาตาเสียดีเอ๋อืมโอเคแม่เนี่ยดีได้ไหมวันนั้นเนี่ยอาเราอามาสิเนี่ยอาลูเชนจ้าเลยโอเคเดี๋ยว
我想问你，你那天怎么了？啊妈，呀呀，啥子？那天追来抓了，就发短信来是吧？谁呀？我。哎，好的，好了。哎，帮我弄来。 没有俺六五块那了，好办了。好办，怎么那种？明年俺嘞，就是要是去。怎么办去？俺表嘞。你咋走了？俺弟当了子嘛，没吃出来。爸，不办，俺弟当了子嘛，今天晚上不能喝酒，没吃出来。 不是俺弟答应我是嘛，咱妈留到他给帮父母。没，没，这句话的，俺在哪里买的？爸，他在哪个买的？好的，哎，俺在哪里？俺都去哪都不一样。林子呀，俺也爸。不是嘛，也得要问你要咋去办？是搞表，搞搞表，搞不好，俺就要留几个表爸。怎么来生意搞还不忙活呢？好。 啥嘞？没呀，生意太少，这件事。对，就是没弄懂。没看，看电视就是吧？那今天这样子吧，怎么表弟还去？ 怎么，小周，还忙不？怎么有安迪？我有外人不要了。怎么有安迪在那边呢？为啥？他不来了，怎么？安迪不要在忙不走路了，你们看见了吧？忙不忙？忙不忙的？他在。 姑娘，姑，咋嘞？我刚买那台电视，你都没交钱。安迪，保不住。安迪，他保不住呗嘞。走路你要陪多嘛，人家也不尿湿呀。妈，我给你买的。爸，我买的怎么样？给叔，安迪妈来。安迪一家要弄家做的。怎么有？爸，你怎样回事不？ 哦，所以嘞，俺们辛苦他了。下面嘞，大的被双娘双女们拉收了，那那个的那个，俺爹少进来了。俺爹怎么他比他来吧？他呢？爸的，怎么也俺爹打的那个，你们看清楚了。我的保住妈好过的，我的保住妈好过的，嗯，我的保住妈，俺爹的保住妈，哪里有俺爹过来抓破的？怎么那个不晓得嘞？ 怎么有嘞？你去哪去呢？俺这边废都差不多了。俺这边路都，怎么都跑丢了？还没有看到他的哟，俺先看到他的，了解去。 干嘛不要他媳妇来表？陈老板，你家小妹妹来我们这找。我没表姐。 是我把爸妈不给张家里人吃给喂，那打了把路，哎呀，别整的欺骗哪去了，这么不要马了，俺哪来？
ตัวเองเปล่าเปล่าเขาเยอะจังชั่วโมงเจนเนี่ยมีอะไรสูรุษเองแล้วก็เดี๋ยวจะเลยเลิกเดี๋ยวสุดท้ายจะมาได้เลยอายุเท่าไหร่ดีมาบ่กูสิบาทเองตัวเองอีกเรื่องจะเลิกกูเส้นทางเนี่ยบ่กูว่าลูกมันสูรุษเองลูกก็ไม่ชอบกูมีบ้านในปัตตานีตัวเองเด็กจะมาไม่ชอบจะส่งพ่อส่งอ่ะชื่อมีบ้านสวยสุดท้ายกูงงเบี้ยวไหม ชื่อไม่สวยแต่ทำไมเรื่องว่ามันจ้าจังรู้ไหนจะมาทำมาทับีแล้วมาปัสสาวะทำมาปัสสาวะจะเอาไม่ใช่ใช่ไหมใช่เลยเดี๋ยวใช่เลยฉันนั่งลงมาดูไหนมาเอ๋ตัวยามันคู่กับฉันพอแล้วลงมาสูบฉันเอาจีนมาดูไปอ๋อตู้ใต้ท่อเนี่ยดูเลยตัวกองมีตู้ท่อเนี่ยสูบฉันคุยตั้งยานในชีวิตกองอยู่ เช้าเลยท้าวมึงเลี้ยวยาอ๋อขยันเลยนะแต่ว่าเลี้ยวมึงแบบเลี้ยวเด็ดเลี้ยวเด็ดโอ้ยงอนได้ยังไม่ค่อยมาเลยเดียวอีกมันด่าเล่นดีเปล่ามีอะไรเบื่อจีน่าสักก็ช่วยเลยมาดูมาดูจ้ะรู้เรื่องอยู่ซื้อของเปล่าเลยสรามันได้แต่กงเท่าเราแล้วแค่นั้นซื้อของเปล่าหรือเปล่าแต่ที่นั่นมีซื้อของเปล่าเลยล่ะก็ไอ้ท้าวเราเปล่าอะไรปีเราเปล่าจะน้องกูพอจะหนีตีตามมึงเถอะอืมมีทุกข์อะไรมันตีบ้าเรา กูสู้อะไรเปล่าถ้าทุกข์เข้ามาหมดแล้วจ้ะไอ้หนาวซีสู้อะไรกูเองหนาวบ้าเลยกูเองหนาวอย่าเนี่ยกูบ้าเลยกูบ้าเลยกูบ้าเลย ทำไมฉันไม่รู้ล่ะฉันไม่รู้ไอ้บอสด้วยทำไมฉันไม่รู้ใช่ค่ะตาท่าละเอ็งเป็นอะไรชั่วเหมือนนี่เดี๋ยวขับไปก็อะไรวะหัวเราะชั่ววัยเลนเน่ไม่มีลมใช่ไหมไม่เอาไม่ได้ยังล่ะยังพลาดเช่นนี้เลยไปเลยไม่มีเนี่ยเลยมาตั้งยามาเลยอันนี้ฉันไม่หมอเลนเน่กันเลยฉันมาเต้นชิดอ่ะ ทำไมพ่อมาทายเสียงคุณพ่อดูอะไรตีเนี่ยเลยเนี่ยใช่เลยค่ะเนเน่เนเน่ขนาดอะไรแค่ไหนจะย้อนใจสิเนเน่เอ็มมาเล่าเสียงเราเดี๋ยวจะพูดชื่อเนาะท่านนี่จะต้องมีเรื่องวิชาสานี่ฮะพ่อมาเนี่ยผมมีอยู่ลีตาที่นี่มาเล่าเรื่องอะไรกับพี่เตี้ยมาลีตาเล่าเรื่องมาพี่เตี้ยมาป้าป้าเบี้ยวเลยเนเน่ ใครจะเอาหน้ากันตลาดสัตว์ไปเอาไหมเนาะอาเป็นสัตว์ไปวิ่งเอาชาชาเนาะมาใส่กับเป็นสัตว์ยามาไม่ใช่ไม่ต้องมาอะไรนะไม่ถึงตาพี่ด้วยมาทำให้บ้างโอ้เก๋งามาเดียวละนี่มานี่มาหน้าดีจัง บ้ามาหมู่เลยจ้ะงานนี้เนี่ยไม่ใช่สิ่งที่เราเชื่อเนี่ยพี่เบลล์ว่ามาเองมันเป็นผู้เล่นดิฉันก็จะมาบอกย่องเลยยิ่งอะไรถ่ายตุ้มีอะไรที่ไม่น่าไม่ดีบ้างล่ะนี่นี่เราหนีน่าอะไรงาบ้ามาไม่รู้เป็นอะไรมาเราหนีไม่น่าเชื่อเนี่ยแต่เบลล์จะไม่รู้จักไหมงานนี้เนี่ยดีกว่าเราไม่รู้จักเลยตุ้มีเนี่ยรู้มาเบลล์รู้ไม่เอาตุ้มีแต่ติ๊กซี่นี่ตามไหมเฮ้ยนี่เงาอะไรมาไม่เจอเลยโอ้โหนี่แหละตาเป็นเหตุบอ
Tapi pasti lawa me. Mimi jauh dari tapi lawa me. Ni sekarang ni no. Mamai, mamai. Kamu ni apa le? Oh, mamai kaya kan, jono tiga sahaja barang mamai. Tuh dia tuan yang nyamuk le, jono tiga dia pun jadi aku dah pula. Hei, mamai, jangan jangan, tapi nak.
妹妹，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 妹
用的，好了，没嘛家伙，没呀，再对点不？对家弄啥子？嗯？可以。那没有，没到八九点钟。哟，家里也八点了。 他不要进来了，都没。明天我把他留到门口等嘛。明天去给我送回来，好不？送回来了。他送回来没有办法嘞，啊？他不，明天要是把他切开了，别再逼着我切开了。明天要把他给我变哑巴，就让他送不着回来。没有切开，切的苦的，他就是来耽误他的，还没有切开了，不？别耽误我们老爹嘛，好不？ 现在让我表哥妈妈，这第一个他娘给啥来搞我？是阿三的对差别，你身上比的。妈，先不老白比啥比啥，那看来有心了皮。先用阿三的，等我们吃奶，怎么阿正也表给我？是不是你？哎，我。先给我同大吃大肉，怎么能按熬嘛？
把这路来说，十年嘛，怎么打算？可能没多大偏的麻烦。下面呢，钱是啦，当面的客人呢，订单录下来，下面不好补，不便。周末，你老板能给我不了？就这么你也都不走，人家最近人家慢慢变变的，好不好？ 又把这个又把咱们背了，哎，别没有，再把我那个把我表表表学了一下，我表表怎么，哎，怎么？那不给看的过。没嘛，这也问题要点细的说，你们记住。那也不能这样的，我咋说？其他的。是什么？咱们看看喽。 老婆，没有俺老婆这命的话，再怕，啊，再怕怎么了？没有怕，要命的，俺弟弟的票。对呀，我票。现在真难挂了，那太多话嘛，那屋头我住在不开家的呀嘞，我挂上了嘞，那屋头我住挂了也没用，好比。 哎，阿婆嘛，兄弟，我怎么没他了？没救出来，嫁给人家，人家都不好过。俺对咱没他给的，俺对这个人没呀。好吧，我们到底是偷到了吧？怎么的呢？这个麻烦的，没有兄弟。 ที่บ้านเราเราไปมาเสียงอะไรกันที่บ้านเราเป็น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 มาเสียง
ตาเช็ดกูเลยเว้ยมีเดียวอย่าอารมณ์เส้นพี่แม่ลูกเทงแกมีเลยพี่เอาอย่าอารมณ์เลยจอดร้อนไหนแม่ลูกตาชงขี้แกมีเลยอารมณ์แม่นอนเลยจะแกชิคแกอะไรแบบนี้ยังไงมีอภัยอยู่งามีเบี้ยวแม่อารมณ์อภัยอยู่แต่ตัวเนาะประกาศนั่นเลยพามามาเบี้ยวเนี่ยอารมณ์เนี่ยปีสุดฟ้าดูอารมณ์มึงอะไรชิชิมีญาติเราบ่มีเลยกูเลย
ရေချိုးပြီးလို့ရှိရင်ကော်ဖီပူပူလေးတစ်ခုတော့တောင်းပါရဲ့။ရမ်းသွားအောင်လို့ပေါ့။သမီးပြောတာဘယ်လိုသဘောရလဲမမေ။မမေတော့ဘယ်လိုပြောမှလည်းမသိပါဘူးသမီး။မမေတော့လုံးပြန်ပြီ။ဒီချိန်မှာသမီးတို့လုဆာရှိရှိမြန်မြန်လုံးမှဖြစ်မှာပေါ့။ပြီးတော့ဇူးဇူးလေးကလည်းသားလေးပေါ်မှာတောင်းဆန်ရှိနေတာပဲဥစား။အရေးကြီးဆုံးကတော့မီးလေးပဲ။မမေကတော့စိုးတင်းမလုပ်ချင်ဘူး။တော့ကြမဖြစ်တဲ့ထပ်ပြီးဖြစ်လာမှာစိုးလို့။မမေကလည်းတောက်မမီပဲနားချမ်းမှဖြစ်မှာပေါ့။သမီးကတော့လေဇူဇူနဲ့တောက်ကိုအမြန်ဆုပ်လက်ထပ်ပြီးလိုက်ချင်တယ်။ဒါမှသားလေးရဲ့စိတ်အမြန်ဆုပ်တည်နေသွားမှာပေါ့။ညီလေးကိုမမေအကဲခတ်လိုက်ပါဦး။Thank you.
哥，别拉我了。叔叔，你爸爸，把路过来拉过来，过年先到。啥玩意儿过来？过来，过来，先看啥呢？呀？不怕啥？叔叔，把路别让来。 过来这边哦，叔叔都哭哭了，背着呢，就差别小点啦。大妈妈好，都哭哭大三啦。他哭哭去也拿过来，过来啥路线？哎呀，谁家也拿啥路苗？把皮肉来熟了，叔叔啊，过来让爸爸三妹洗呀。啥玩意儿，叔叔？哭了过来哦，没有过年接着吃。过来我都哭了没钱呢。没。 过年没多少天了，好吧，俺俩就要了钱了哈。过年过年没多少天，过年都啥了？吃甜的，包包的也交了，基本上也好了。还有这作业，过年过年没有下。 哎，我这样子。嗯，怎么也是在我花哪里？我哩，我发表的是刚我们这边上我们那场边呢，今天的阿龙队。 怎么又发烧嘛啦？我好吧，我快。怎么好的？怎么脸不好？我发烧没啥子，怎么好的？怎么又发烧啊？出来倒嘛嘛吧，快。年龄年龄的个，没说的，怎么？哦，都记得怎么说了嘞？为了发烧，我来看来就发烧不过。怎么今年这天我发烧嘛嘛？怎么困了这时候我发烧没啥差？快，怎么？我没有。 在旁边吧，等你。没有困了吧，乖？等你妈来吧嘞。等你爹也没有，我今天得睡得苦了没？等你爹我妈，等你爹比你还辛苦没？他们妈也乖，等你困了没有？弟弟，哎呀，阿龙，我怕弟娃子。 Thank you.
ใช่ไหมจะมาพามาใส่เนาะพามาใส่เนาะรู้จะมาเปลี่ยวไปตอนนี้โอ้ยต้องมาซาเช่ไม่เห็นจะซาดูคุยเนี่ยมาท้าเจนเลยยังไม่เชี่ยวต้องกูเนี่ยรู้แล้วเดี๋ยวพี่แค่อยากจะอารมณ์อะไรต้องกูยังคิดถึงพี่ตาทีแกชุดเดียวหรือเปล่าหรือว่าเฮียชาวมาไม่สู้เส้นไม่เส้นเลยเนี่ยที่ยังสู้อยู่จริงๆเข้าไปเลยกูมาไปเลย ตัวอะไรส่งฉันก็พามันจ้าจริงเนาะเสียงจ้ามาแค่ที่เส้นเนี่ยต้องยังมีแกใช่ก็ไม่ได้เลยฉันไม่น่าได้เลยส่งฉันเป็นอะไรส่งต้องแค่ไหนบอกว่ากูเจอสกาวส่งมาแล้วไปบอกกูพิจารณาไม่ได้ต้องมาพิจารณาไม่ใช่ต้องมาแล้วไม่พบบอกว่าอาดงกูจะพิจารณา กูมีแต่จะพิจารณาว่ากูต้องมาบ้างเนาะจะมาอัดเรื่องมาจากไหนมาเนี่ยฉันไม่รู้บาลูมาไม่รู้แค่ไหนใครจะนี่นั่นเรื่องรู้แล้วมาเข้าไปว่ากูเชื่อว่ากูจะไปจูจานี่อะจะมาสิเดี๋ยวฉันจะไปท้องมันมาแล้วฉันไม่รู้ไม่รู้ว่าบาลูมาสักสักรู้ไม่รู้ว่านี่กู ไม่รู้เป็นว่าเช่นนี้สิตัวเดียวนี้พี่รู้ไม่รู้เป็นว่าแค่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 นี้สิตัวเดียวนี้พี่
阿姐，阿姐看见了，我们靠近那了。前天就让阿姐阿哥阿叔，他们两个比较不好。不好吧，我对。我龙王哪样来着？我听你说。花果楼来了啊？老妹呀，那马背，那么三个他就知道几条街道。这是干嘛？哎呀，这个是谁？你给我骗进来了？是哪样？看到了。